ሰላመትና ትከበተወት ረይም ወቅሩብ እንደ ጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር ቀድም እግልኩም ወክማል ምድሄ ሰልፍ ለዐባይ ርእሱም። ርኢስ ኢሳያስ አፈወርቂ ልእከት ርኢስ አልጀዛይር ትከበተ። እዳረት እቅሊም ዐንሰባ ወራታት ሰነት 2024 ጌምም። እት ሙዴርየት ናቅፋ ተጥዊር ክዳማት ሞባይል ልትሰርገል። ቻይና እት ቀዛ ዘብጥ እግል ልብጠር ድግማን ትትላኬ። ሩስያ ሐዲስ እስትራቴጅያይ ንዛም ሰዋሪክ ጠውር። እት ሞዛምቢክ ሐድ 50 ነፈር እብ ብቆት ወለውል ሞተው። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ ዮም ቀደም ዝህር እት ዐዲ ሀሎ እብ ወዚር ተዕሊም ውቁል ወዕሉም ብሑስ ካምል ቢዳሪ ለትመረሐ ልኡክ ጅምሁርየት አልጀዛይር እንደ ትከበተ ሀድጋ ምስሉ። እተ ሙናሰበት ልኡክ አልጀዛይር ልእከት ርኢስ ዐብዱልመጂድ ቴቡን እግል ርኢስ ኢሳያስ አፈወርቂ ሰለመ። ጽበጥ ናይላ ልእከት እት አደቀቦት ዕላቀት ወሰዳይት ሸራከት ኤረትርያ ወአልጀዛይር ለረከዛ ቱ። ርኢስ ኢሳያስ ምስላ ልኡክ እተ ወደዩ ህድግ አሳስ ትሩድ ለባ ታሪካይት ዕላቀት ኤረትርያ ወአልጀዛይር እንደ ሸርሐ፣ እት ለትፈናታ መጃላት እባ ትገብእ ሰዳይት ሸራከት ጠወሮታ እግል መሳልሕ ክልኢተን ለድወል ለትከድም ክምሰልታማ ሸርሐ። ለእግል ልኡክ አልጀዛይር እንደ መርሐ ለመጽአ ወዚር ካምል ቢዳሪ እግል ኤሪና እተ ሀበየ ሐብሬ፣ መበገስ ናይላ ዝያረት እት ፍንገ ክልኢተን ለድወል ለህሌት ታሪካይት ዕላቀት ክምሰልታ እንደ አከዳ፣ እት ለትፈናተ መጃላት እብ ዓመት፣ እት ተዕሊም ውቁል ወዕሉም ብሑስ ለትገብእ ሰዳየት ሄነ እብ ፍንቱይ ዝያድ እግል ጠወሮተ አፍካር መትባዳል ክምሰልቱ ወደሐ። ወዚር ካምል እንደ አትለ እተ ህድግ እት ቅደይ መንጠቀት ህድግ ክምሰል ወደው እንደ ሸርሐ፣ አፍሪቃ ምነ ህሌት ሓለት እግል ትፍገር እታ ለተአቀድር መጃል፣ እብ ርኢስ ኢሳያስ አፈወርቂ ለቀርበ ረአይ ለቡተ ሕሽመት ወሐምድ ቀደመ። እተ ህድግ ወዚር ኻርጅየት አሰይድ ዑስማን ሳልሕ ሓድር ዐለ። እዳረት አቅሊም ዐንሰበ እት ዮም 16 ወ17 ዲሴምበር እት ከረን እተ ወዴቱ ጌማም፣ እት ሰነት 2024 እት ኩሉ መጃላት ለትሰርገለ ወራታት እብ መጆብ ለዐለ ስታት ጌመመት። ተቅሪር ብና ወተፋሲሉ ምን ሓምድ አቡበከር። እዳረት እቅሊም ዐንሰበ እት ዮም 16 ወ17 ዲሰምበር እት ከረን እተ ወዴቱ ጌማም፣ እት ሰነት 2024 እት ኩሉ መጃላት ለሰርገለ ወራታት እብ መጆብ ለዐለ ስታት ጌመመት። እተ ጌማም ፈዓልየት በራምጅ ኩሉ አቅሳም እቅሊም ወሙዲርያት ሐቆ ለትረአ ለዐለ ነዋቅስ እግል ልርሄ ወለሰጀለ ሄራር እግል ልደቀብ እተ ለተቅድር መጃላት ህድገ። ሐርስ እበ ከስስ እተ ትቀደመ ተቅሪር እትለ ሰነት እለ እዝያድ 8000 ሄክታር አራዲ ሐርስ አሸረዐት ወአክረት ሐዲስ ልሸቀት ሀለ። ሐድ 4400 ሄክታር ክምሰል ሰነ፣ ክምሰሌሁመ ሐድ 800 ሄክታር አሸረዐት ወ234 ሄክታር አክረት ክምሰል ሸቀ ወተበርከቶት እተይ ተረት ክም ዐለት እሉ ሸረሐ። እት መጃል ተዕሊም እብ በቃዐት ወቅል ናይለ ሐልፈው ደረሰ ዕልቦም እግል ኢዚድ፣ ኩለን ሙአሰሳት እብ መቅርሕ እግል ልክደማ፣ እብ ደረጀት እቅሊም ዝያድ 6500 ደረሳይ እት ዕሸሽ ደርሶ ሰበት ዐለው፣ ቀድየት ብንየት ተሓቲት ወተእሲራት በቃዐት ተዕሊም እት ወግም እንደ አቴት መትሐሳር እግል ልትሀየበ ፊነት ቀደመ። እምበር እሊ፣ እት ለበዝሐ ሙዲርያት ሸሃደት ሚላድ ምን ዝያድ 15 ሰነት ለአነብት ሰበት ሀለ፣ እሽቁል መሻክል ከልቅ ሰበት ሀለ፣ በርናምጅ ተስጂል ጅና ሐቆ ለትወለደ አስክ ሰለስ ወርሕ እግል ልግበእ ክምሰል ወጅቡ ቅስም እሕሳእያት ወደሐ። ፈሀም ሙጅተማዕ እት መጃል ዓፍየት እት ልትወቀል ገይስ ሰበት ሀለ፣ እበ ኦሮ እንክር ወጀዶት ዐመስ ለጸነሐቱ፣ እበ ብዕድ እንክር ህዬ እት ሀጎጋይ ቅያስ ሞት እማት ተረት ለአገዴ ክምሰል ሀለ፣ ወእተ ልትሐዘ እግል ልብጸሕ አትፋዝዖት ክምሰል ለትሐዜ ተሐበረ። መሻርከት እብ ተረቶም መትከምካም ደገጊት ዝያድ እግል ልትከደም እሉ፣ ኪደት ቃኑን አራዲ ወሕዲና ሙሀንድሲን እት ሙዲርያት መትሐሳር እግል ልግበእ እሉ፣ እምበሩ ከስላ ከድሞ ሰብ ጀራዲን ተስጂል እግል ልግበእ እሎም፣ ብንየት ብንየት ተሓቲት ኸጥ ከረን አስመራ መታብዐት እግል ትግበእ እለ ለልብል ወብዕድ አራእ ቀደመው። ሓክም እቅሊም ዐንሰበ ሰፊር ዐብደለ ሙሰ ደንጎበ፣ ለጌማም እት ሙስተቅበል ዝያድ እግል ልትከደም አርደት ለለጠፍሕ ክምሰል ዐለ እሸሬ፣ እብ ፍንቱይ እግል እስትራቲጅየት አከዶት ደማነት ነብረ ለሰደ ወራታት ሕፍዘት ማይ ወትርበት እብ መትአያስ እግል ልትከደም እሉ አትፋቀደ። ሰፊር ደውለት ኤረትርያ እት እትሓድ ኤውሮጳ ወድወል ቤኑሉክስ አሰይድ ነጋሲ ካሳ፣ ምን ዮም 1 እስክ 15 ዲሴምበር እት መዳይን አምስፎርት፣ አምስተርዳም ወዝዌለን ሓድር ተየልል ወዶር ራብዓይ ጀብሀት እት አህዳፍ ወጠንያይ ዐማር እበ ከስስ ሰሚናር ሀበ። ሰፊር ነጋሲ እተ ሸርሕ ናዩ፣ መንጠቀትና እብ መሻክል ከርስ ወመትአታታይ ቅዋት ካርጅ ሰላም ሓግለት እተ ለህሌት እቱ ወክድ፣ ሸዐብ ወሕኩመት ኤረትርያ ናይ ከርስ ሰላሞም ወመስኩበቶም እንደ አድመነው፣ እት ወራት ዐማር ክም ልትረከቦ እንደ አከዳ፣ እት ዲያስፖራ ለትትረከብ ራብዓይ ጀብሀት መትነዛማ እንደ አተረደት፣ ወጠንያይ ወራታታ እግል ተአደቅብ ክምሰል ወጅብ አትፋቀደ። ሰፊር ነጋሲ እብ ተውሳክ፣ ሕኩመት ኤረትርያ ሳክበት ወእት ኖስ ኖሳ ሰዳይት ለትወዴ ዕላቀት እግል ብንየት ለአማመት ሲያሰታ ትከድም እለ ክም ህሌትመ አፍሀመ። ቁንስል ኤረትርያ እት ኔዘርላንድስ አሰይድ ክብረአብ ተወልደ እብ ተረቱ፣ ከዳማት ቅደይ ቁንስልያት እበ ከስስ ተፋሲል ሐቆ ለቀደመ፣ እበ አተው ሐዲስ አግቡይ ሽቁል ዝያድ መቅደረት በሸር እንዴ የመመው፣ ለዐለ መሻክል እግል ባልሖት ልትከደም ክምሰል ሀለ አከደ። መስኡል ጃልየት ወሽኡን ሸዐብ አሰይድ ኢሳቅ ምናሴ እብ ተረቱ፣ እብ ክሱስ መትነዛም ወወራታት መሓብር ሸዐብ ናይ ጌማም ሸርሕ እንደ ቀደመ፣ እት ሰነት 2024 እት መትአሳስ መጃምዕ ሐዲስ ወአደቀቦት አንፋር ገዳይም ለአመመ ወራታት ወደሐ። እት ደንጎባ ምን መሻርከት እታ ትቀደመ አስእለትመ ተውድሕ ተህየበ። እብ ጀህት ብዕደት፣ እብ መናሰበት 3 ዲሰምበር እድንያይት አምዕል ምስል ምስክና ለነብሮ ማሕበር ምስኩናም ፈርዕ ሽዌደን ለአዳለው እተዩ እግል ረሸዶት ለትፈናተ መሻርዕ ምስኩናም ለልውዕል እብ ጽበጥ ዓዳት ለተላ በርናምጅ እት መዳይን ስቶክሆልም፣ ዩቲቦሪ ወኡሩቡሩ እብ ገበይ ናይረት ትሰርገለ። ሀይአት እትሳላት ኤረትርያ፣ ከደማት ሞባይል አስክ ድዋራት ረይም ሙዴርየት ናቅፋ እግል ወሰዖት እበ ገብእ ለሀለ ጅህድ፣ ወራት ወቲድ ታወራት ወአላት ጣቀት ጸሓይ እንደ ተመ፣ ምን ዮም 8 ዲሰምበር ከደማት ርቱብ እንቡት ሀላ። እሊ ስርጉል ለሀላ በርናምጅ እግል እዳራት ደዋይሕ በቅላ፣ ማሬት፣ እንድላል ወአበሎ፣ ክምሰልሁመ እግል አግራዕ ለዐል ወአግራዕ ተሐት ደማን ለቡ መትመዳት ከደማት ሞባይል ለለአደምን ቱ። ስካን እተ ሀበው ረአይ፣ እድዋራቶም እበ ለዐለ መጋድዕት እትሳላት፣ አምዕላይት ወራታቶም ኢፋሎታይ ተእሲር ጋብእ እቱ ክም ዐለ እት ለአትፋቅዶ፣ እትሊ ወክድ እሊ ላኪን መጋድዕት እትሳላት ሕሉል ክምሰል ረክበ ሸርሐው። እት ሙዴርየት ቅሮረ እት መትነዛም ወአደቀቦት ሸባባት ለረከዘ ህድግ እት ዮም 14 ዲሴምበር ምስል እዳሪን ወልጃን ፈተች ሸባባት ትሰርገለ። መስኡል ማሕበር ወጠን ሸባብ ወደረሰ ኤረትርያ እታ ሙዴርየት ሻብ ሳልሕ መሐመድ ዑስማን እተ ሀበዩ ተውዴሕ፣ ለህድግ እት መትነዛም ፈዛዐት ወተእሂል ሸባባት ዝያድ እግል ልትከደም እሉ አርደት እግል አጥፍሖት ለአመመ ክምሰልቱ እንደ አከደ፣ መሻረከት አጅህዘት ሕኩመት ወጀብሀት እግል ቲዚድ ሄነ አትፋቀደ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እታ ሙዴርየት አሰይድ መሕሙድ ነፈዕ እብ ተረቱ፣ ጀዋንብ ፈዳብ ናይ ሸባባት እንደ ተሐፈዛ እግል መስተቅበል እት ፍዕል ለልተርጀም በራምጃት እግል ልትኤተን ምህም ክምሰልቱ ወደሐ። እተ መናሰበት ምህነት ወዕልም ሸባባት እግል ወቀሎት ለትነዘመ ተእሂል፣ ወራታት ኬዋ ወሰዳይት ዓይላት ሹሀዳእ ለትትሐመድ ፍገሪት ትትረከብ ምኑ ክምሰል ህሌትመ ሸርሐ። ሙዲር ሙዴርየት ቅሮረ አሰይድ እድሪስ ዐሊ እት ካቲማ ዲብ አስመዐያ ከሊመት፣ መትነዛም ሸባባት እት አፍረዮት አግማም ምህም ክምሰልቱ እንደ ወደሐ፣ ሸባባት እብ አክላቅያት እንደ ትበነው መሻረከቶም እግል ለአዚዶ ዲበ መናሰበት ትፋነ። ሐቆ እላ መትዓደይት ሙሲቀት ሐጫር ህዬ አክባር ካርጅ። እት መንጠቀት ቀዛ ሻፍግ አብጠሮት ዘብጥ እግል ልግበእ ጅምሁርየት ቻይና እት ዮም 18 ዲሴምበር ትላኬት። ቻይና እት እጅትማዕ መነዘመት ምጅልስ ቅራን እታ ነድአቱ ሸርሕ፣ እስራኤል እት ቀዛ ተወድዮ ለህሌት ህጁማት እግል ተአብጥሩ ወሕሉል ክልኤ ደውለት ክም አወላይ ሕርያን እግል ልትነሰእ አትፋቀደት። ምጅልስ አምን እት እስራኤል ጨቅጥ እግል ሊዴ ክምሰል ወጅብ ሄኒ ቻይና ዲበ መናሰበት ፋኔት። ምጅልስ አምን እት ቅጣዕ አብጠሮት ዘብጥ እግል ልግበእ ቀደም እላ ለሓለፈዩ ቀራራት እት ፍዕል ምን ኢወዕላ፣ እስራኤል ለተአጀርዩ ህጁማት እብ ዋስዕ ልተላሌ ክምሰል ሀላመ ልትሸራሕ። እግል እስራኤል ብዝሕት ሰዳይት ዐስከርየት ትወዴ ለህሌት አምሪካ፣ እግል ቀራራት ምጅልስ አምን እብ ሐቅ ቪቶ ትከርዑ ክምሰል ጸንሐትመ ልትአመር። እበ ምን ወርሕ ኦክቶበር ሰነት 2023 እት መንጠቀት ቀዛ ትተላሌ ለህሌት ዐመልየት ዐስከርየት፣ ሐድ 45,000 ፍልስጢንይን ክምሰል ትቀተለው ልትሸረሕ። ሩስያ ምን ሕልፍ ቅብለት አትላንቲክ በህለት ኔቶ እግል ትምጸእ ለትቀድር ፈርሀት እግል ጋብሆት ሐዲስ እስትራቴጅያይ ንዛም ሰዋሪክ ትጠውር ክምሰል ህሌት አተመረት። ለዘመናይ ናይ መሳፈት ረያም ሰዋሪክ ምስል ለአተሐልፈ ወርሕ ኖቬምበር ለትጀረበ ኦርሸኒክ ለትሰማ ዝያድ ገያደት ክርን ለልትፌተት ናይ ምግባይት መሳፈት ሰዋሪክ ባሊስቲክ ክምሰል ልትሳኔ ውዛረት ድፋዕ ሩስያ አከደት። ዴሽ ሩስያ እግል እሊ ሐዲስ ሰዋሪክ እት እስትንቡረት ሰነት 2025 እግል ልምለኮም ክምሰል ቀድር ለውዛረት ብተውሳክ ሐበረት። ልክና እንደ ሀላ፣ ሩስያ እታ ትመጽእ ሰነት እብ ብዝሐ ሰዋሪክ ኦርኔሺክ እግል ተአፍረ በርናምጅ ፍግርት ክምሰል ህሌት ርኢስ ቭላዲሚር ፑቲን ሸርሐ። ለዘመናይ አስላሕ፣ አምሪካ እት ኤሮጳ ናይ ምግባይ መሳፈት ሰዋሪክ እግል ትውተድ ክምሰልቱ ሐቆለ ሸርሐት ለትጠወረ ክምሰልቱ ሰመዝ ሩስያ ለሐብሮ። እት ሞዛምቢክ እብ ብቆት ወለውል ሐድ 50 ነፈር ክምሰል ሞተው ተቃሪር ናይለ ሕኩመት አተመረው። እብ ሰበብላ ምን ናይ ፈረንሳ ጀዚረት ማዩቴ ለትበገሰት ብቆት ዝያድ 500 ክምሰል ተሓከረው ወሐድ 24,000 አብያት ክምሰል ደመረ ለተቃሪር ለአክድ። እምበል እሊ ዝያድ 75,000 ነፈር መደረት ክምሰል ጀሬት እቶም ለሐበረት ሕኩመት ሞዛምቢክ፣ ለወለውል እት ሐልፈ ሰኖታት ቅሩብ እት ዐዳ ምነ ጀረ ሕድ ለሸብህ ብቆት ለዐበ ከሳይር ለአጅረ ክምሰልቱም አተመረት። ለብቆት እት ጀዚረት አቅሊም ማዩቴ ክምሰልሁመ ማዳጋስካር ሕድ ለሸብህ ከሳር ክምሰል አጅራመ ልትአመር። ሐቆለ መተዓደይት ሙሲቀት ሐጫር ሄኔ አርእስ አክባር እብ ድግማን። ርኢስ ኢሳያስ አፈወርቂ ልእከት ርኢስ አልጀዛይር ትከበተ። እዳረት አቅሊም ዐንሰባ ወራታት ሰነት 2024 ጌመመት። እት ምዴርየት ናቅፋ ተጥዊር ከደማት ሞባይል ልትሰርገል። ቻይና እት ቀዛ ዘብጥ እግል ልብጠር ድግማን ትትላኬ። ሩስያ ሐዲስ እስትራቴጅያይ ንዛም ሰዋሪክ ትጠውር። እት ሞዛምቢክ ሐድ 50 ነፈር እብ ብቆት ወለውል ሞተው። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ምስላ ታርፍ ለሀላ በራምጃትና ነሐድገኩም ወሸኩረን።